ገበይ ሰኔት ንሕሬ መፋህመት ወዕሬ። እብ ለሀበዩ ባባ ጠቅሰበዩ። ባውስ ዲበ ዴና። ለው ተሃገሉኒ። ሰምሰረት ሐይሰ። ባዕላ ቀልባሪ ነበረ አታሊ። ስያሐት ሐዋላት ከሽከሽ ሊበል ማለት። እብ ዐገል ልታሌ ዕረት ወሕዋሌ። ህዳይ ወስማያት ዔማት ለውቀት ወሐያት። ያዊ ወመጣዕም መቅረሕ ርዝቅ ዳይም። አጽሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወአጣዕሚቶ ድጉም ወሐኳኪቶ። ረሳ ክርክሪ። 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 ሶጥ ሂበ፣ ሶጥ። ሓላታ። ስምዒኒ ነጃት ወለቼ። እሊ ሃሽም ምን አደቡ ቀየረ እሊ ሳልስ ወርሑቱ። ኢልትሃጀክ ምስና፣ ወወቅት ኢለሀይባና። በስ ከትብ ውሊ እትሳላቱ ወቦርሶቱ ረፍዕ ወልጽዐ ገብአ። ገለ እንቲ ልብ ካርየት እግሉ ህሌኪ? እላ አባንኪ ተሓልታ። አነ ማሰን ሽቁል ይህለ ግተ አምሪ። እለ ሃሽም መስሕቃይ ወመተልህያይ ወበርእ ለዐለ ሃሽም ሰዐይ ሌጠ ገአበለ። በስ ግል ኼር ሊደዩ እንዲኮን። ሄ ብኩ ረከብኮ። እሊ ወልየ ዕንታት አዳም ጋብእ ዲብ ሀላ ወዕንታት እለ አዋልዶታት። አዘ በስ አና ሼክ እግል ጊስ እግሉ። ላ፣ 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 ሐቴ ዐደድ እለ ባጽሕ ኢላኒ ትሻቀሊኒ። ቶቤኮ እንዲኮን ዲብ ፈተይቱ ቁጹብ ለሀለ መስል ይቻላ። ለዋይኑ ክምሰሉ መስል ይቻላ። ምትበይ ነጃት? ፈታይት ብኡ? ምትመስል? ግርም ተምክፍት ሕልብየ ላያም ተምሐጫር። ወምዶል እግል ህዳያቱ ቤሌክ። የሓልቶ። አነ ምዕል ህዳዮም ይአምር ወግርመታ ወክፍኢናሃ እለ ዳሌት ይሌኮኒ። ላኪን ፈተይት ከም በሃሽም ምትአክደት አነ። ሄቡ፣ ውላድ እሊ ዘመን እምበል ፈቴኮካ ወፈቴከኒ ህዳይ ላተ ረቢ ሳድሆም እቡ ኢኮን በስ። ሃሽም ዕንቱ ቀያሕተ። ምስል ምን ከም ለአተምን ቀወ ዲቡ እንዲኮን፣ ሰሮም ገሌ ላኪን ሓልተየ። እት ሽፍሮም አዋልድ ገረይም ወዳርሳት እንደለያ ኩሉ ኩሉ ብዕዳት ይሓሩ በስ። ቀይሕና ዕላታ ናይ አቡሁ ነስአ። አቡሁማ ወለት ዕንቱ ትመልእ ዐለት። እግልዬ ክም ረአ ላኪን፣ ክብር ወዕዘት ነፍስ አድመ ምኑካ በስ እለ ይሀድየኩም እግልዬ ምን ገብእ ቤለ። ሐቴ እንደ እግል እሰአለኪ፣ የኸ እተ ዘመንኩም ምን ክለ አዋልድ ለምስልኪ ለዐለያ፣ ወብዛት ምን ኩለን አዋልድ ለገራይም፣ አዋልድ ሐታቱ ወዐማቱ ወሓሎታቱ፣ እንተ ዐጀብኪ በህለቱ እግልኪ ሀዳ? ኬፍ? አነ ይዐጅቡኒ። አነ እዘመንዬ እግል ተአምሪ፣ እብ ግርመቼ ውብ አደብዬ ትጃገረኒ ዐለት አለቡኒ። ለወራዚት ጁከት ወለት ዕስማን ለጤነ ዕጥር ወልባን ልብሉኒ ዐለው። ላኪን ሃሽም ናይ አቡሁ ይነስአኒ። ሜዛን ሓልዬ ኩሉ ኩሉ ይረዕረብ ብግ ተአምሪ። ረቢ ኖሱ ለስተር ዲብነ እንዲኮን ሓልቶ። እንደ ሐረ ወእንደ ከረ ዐላ፣ ሐታ ገይግና ሐውለት ነጸብጠ ኢልምጸና። ከረ ሕና ዲበ ልሽፈር እንደሌና። ደሐንቲ ረቢ ለቤላያ ትገብእ። እንቲ በስ ቅሬቡ ወአትሃጂኩ። የምክን ለትግቢቱ እግልኪ ለአሰላ ገብእ። በዲር ላቱ ልትሃጀክ ምስል ያለ። አዘ ላኪን ምስል ክል ለነህጅክ ሐት ገይክ ኖሱ ክተአምሪ። አዝማ ምኑ። በለሸ ከሱ። እሊ ሃሽም ለአያም ለምን በሻሸትና ለዚር ይሀላ። ወክሞ ምስል አዳም ኢትትሃገ ለቤለዉ ረከብካሁመ ምን ገብእ በዳመት ክም በዲሩ ልትሃጀክ ምስልከ። ልትገሰ በስ ወበይኑ ለአስተናትን ወለተናፍስ ወእት ምግብ ሳዐቱ ጋንሕ ወብርፍ ልብል ምንከ። መለይ ሃሽም ናጊ ይሀላኒ። አወል ላሊመ በስ ብዙሕ ሰክብ ይሀላኒ ቤለ። እሊ ሕጻን አው እዴን ሽሙም ሀለ አውመ ነፍረት ምኑ ከሌት። በስ ረቢ ለእገርም እቱ በል። አነ ህዬ መለስ እሊ ሃሽም ሻም ሐቴ እበ በስ ገረድም ጋብእ ህለ እብል ህሌኮ። እሊታት በዐል እንታት መለ። ሻማት ክእኒ ወደ መስለከ አነ እሊ በስ ኩሉ ኩሉ ኢልትፈሀመኒ። ያኸ ምን ሻም ለዐበ ሕማም ማ ህለ ኖሱ። ወብዛት ቦር እንክር ገብእ እንደ ሀለ ዐዛብ ትብለከ ለክ። ዐዛብ በዐሉ ይበልዕ ወይሰቲ ይሰክብ ይቀስን። ጎማም ሌጠ ገብእ ብለከ ለክ። እት ሻምቱ ምን ነፊር ቅደት ፈሮት። ሐሬ ሚ ቱ በኦሮ እንክር ወበኦሮ ወእብ ካልእ እንክር ለልትበህል። ህቱ ፍግር እንዶ እንቱ ልትናከሱ እተ ሀላ ዋላ ፍቴ ያኸ። ማለ ያ። ሰሓቅ ሌከ ሸከሱ እንተ መረቅ ሕፉን ለይከዐት ብሩቱ ለመስል። ማዕነ ሌከ ምን ውርቤ ብጸልዓት አጫብዕ ለከ ውጃዕ ናይ ግትአምር። እሊ በኦሮ እንክር በካት ህሌከ ህዬ እንተ እንደ ፈቴከ ህተ ሐኮ ኢፈቴተከ፣ ያ ህተ ፈቴከ ወእንተ ኢትፈቴ በለቼት። ማለ እሊታት ማህላ አሳና ኢፈቴኮ ኢትፈቴኮ አነ ላቱ። በይ በይ ጽናሕ ጽናሕ። ሃሽም ኖሱ በረእሱ ተለው ብል ሀላ። እዞ ሰኒ መርምሮ ያ ዶክቶር ሻማት ለይትማጽእ ቃላ ትብል። ሃይ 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 ኬፍ። ተማም ተማም ሰናይ መጽአ። ስምዓኒ፣ እዚ አወል ተማም ንትሓደር ቱ ወምን ምሽክለቱ እንደ ሰአልናሁ እበ ትትቀደረነ እግል ንስደዩ ቱ። ማለ መሻክሉ ክመ አነ እብል ለዐልኮ ገብአ ምን ገብእ እግል ንስደዮ ቱ። ክመ እንተ ትብል ለዐልከ ገብአ ምን ገብእ ላኪን አነ ላቱ በስ ደዓ ሌጠ ወደ እግልኩም ኢብዬ። በስ። ላንት እንተ ሃሽም ወሃሽም ንዓ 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 ምስልነ ገስ አለከ ለቤንከ ይጠር። ሃሽም ሃሽም አባኑት ንዓ ንዓ ምስልና መሓብሩ ምስልና አፍጥር ንዓ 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 ንሰርገሴ። ከላስ እተ አካነ መጥዓም ቤልኪ? አሃ፣ እተ መክተብኪ ጠዋል ሀድረ መጽአኪ ምሽክለት አለቡኒ። ጠዋል ጠዋል ሀድረ እግል ምጽአኪ ቱ። ማዕ ሰላመ። ዮ ማዕ ሰላመ ባይ። ዶክቶር ሻማት፣ ሃሽም እሉ ልትርአ ሌካቱ ቴሎ ለዘዎ ሕሙም ሀላ ከዕዩን በል ወሻማት ቱ ለክና ለአሳዒ ሀላ በል። እሊ ሕጻን መለይ በስ ንጻብጠ ለሻም ቱ ሙትአክድ አና ዲብ ከሌብ ናይ ሻም አት ሀለ በስ። መለይ ሪሻይ፣ እንተ በስ እሊ ብዙሕ ማረስካሁ ክእነ ወዴካ ዐለ ለሻም። ምትብል ህሌከ ሻም ናይ ሰልማ ያኸ ግለ ዓይነ ንብለክ ልባሸ ግል እልከፍ ሐዜኮ ግታምራ። ያ ረቢ ምነ ልባሶም እብ ሻማት ለክፎ ወልባስ አዳም አልከፎ ምኖም ነጄና። ከሌብነ ግሩሽ ወጼነ አንፍነ ግሩሽ ቅዱደ ያ ኬን በሎ። ጼነ ፍሩሽ በ ጼነ ፍሩሽ ሚተ ግሩሽ ኬን በለ ግሩሽ ጼና ቅዱይ ሚት እንታማ። ኬን በሎ ጼነ ፍሩሽ ወተናናቱ። ዐሌክ ሀለ ግሩሽ ርባጥ ቀዳምከ እንደ ከሬከ ከእብ ክብት ወእብ ፈከት ከእነ እንደ ተዐልብ ቃዕ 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 እንደ ትብል እዝንከ ሰኒ ትሰምዕ ወዔንከ ሰኒ ትርኤ ወአንፍከ ሰኒ ጼነ ያኺ ረቢ ለርኤናቱ ረቢ ለርኤናቱ ባየ ትረከበ። ያሬ በዐል ሻማ ማለይ እንደ ተዐዘብ ዐላ አምዕላይ ለበዐላ ሻሙ ሴኒ ትብሉታ። ያ ሰላም ክፍል ትራይሕ መስለካ። እንተ እሊ ሻማት እግል ምትከልሉ ብቸ ሌከ። እሊ ናይከ ሌጣቱ ኬም መለ ያኸ ብቃከ። አላህ አላህ ጀለ ጀላልከ ሞላይ። ክሜል። እሊ ኩሉ ኩርበት ወቅታል ወነድው እሊታት እንደ ሐልፈ 35 ሰነት ዒድ ሕርየትነ እግል ነዐይድ ንዳል ህሌነ ማሻአላህ ወትባረከላህ። አይዋ፣ አይዋ። ሐመድኮከ ሞላይ። ለሐልፈት ርኤከ ክም ኢመጠጠ ክሜል፣ ክም ኢመጠጠ ለሐልፈት። ሰኒ ህሌከ። አማን ተ ሐዳር፣ አማን ተ ሰኒ ህሌከ። ከብረ ፎኮ ወአኽባር ሞት ወስጅን ወነድ አብያት ሚ ሐልፋ? ኩሉ ሐልፋ። ሐልፋ። ዐብላ፣ ዐብላ። ዲበ ለረክበውከ ቁም አንተ ወንበዴ ወዛባት ወቀታል ወቃጫፋት። ሱብሓነላህ። አላህ፣ እሊ ዘመን እሊ ሰናይ ረቢ ሐልፈዩ። ሰናይ ረቢ ሐለፈዩ። ሌከ ሐዳር ሸዕብ ኤረትርያ እብ ደሙ እብ ለህበቱ ሕርየቱ አምጸ እንዲኮን፣ እግል በዳሁ ለኢተሐሰበት ይዐለት። ኩሉ ተሐሰበ ላኪን ፋሽላት። ሌከ ሐዳር እሊ ኩሉ ጀራይም ወዐዛብ ለሓለፍናሁ ክነ ክመ መስል። ወላሂ ቃትሎት ዓይለት ወግሞት ወዐሹማ ወነድ ሕርጊጎ ወጀራይም አስመራ ወትል ቅሩብ ሐዳር እሊ ቃትሎት ሸዕብ ለማለ ማለ ገብአ። እሊ ብልምነ በደ አባይ መሐድጋ መስለከ ሐታ ሀድግ ይኮን። ሰኒ ሀድጋ፣ ሰኒ ሀድጋ። አምዕል ብስግዲራ፣ ዖና፣ ሰንበት ጸላም፣ ዐዲ ብርሂም፣ ወአምዕል ወክድባ፣ ወአምዕል ወክድባ። ሙሉእ መዓል ምን ሳመ ይትከልሱ። ላኢላሃ ኢለላህ። ማንካት ወላሂ። ክል ሓጀት ለ ምን ልቤል ይበድያ። ነድ ሕርጊጎ ወጀራይም አስመራ። እትሊ ከም አዳም ቃተለ መሰለ። ስብሓንላህ፣ ስብሓንላህ። እለ ናይ አስመራ ክሜል። ናይ አስመራናመ ሰኒ ትዘከረ። ወብሊ ንእሸ ሄለ ያለ ናይ በስግዲረ ኩሉ ርእሱ በስ ይትበደ ምን የክሜል። ስብሓንላህ። ኬን በሎም እሎም ያ። ኬን በሎም እስእኖታቶም ቃዳድ ወጠዋሺሆም ወዕንዳቅሆም ለአንጠባጥል ምስል አክባዳቱ ወኖሱ። ኣይዋ። ጅኑን ቶም ጅኑን። ጅኑን። ወምን ኩሉ ርኤካ ጂፕ ወማክ ወኦራል ለልትበሀለ መካይኖም ሕንሪር ቤላ ምን ገብእ እኪት ወለስመር ነበር አላለ ሻብ። አልሐምዱሊላህ። እሎም ውላድ ሕርየት ላኪን ርኤከ ማሻአላህ ተባረከላህ። ረቢ ሰደዮም እንዲኮን እሎም መግሙነ ጠላምቶም መን ቀድሮም ሐዳ። አበላ፣ አይዋ። አበላ። ረቢ ሰደዮም ላኪን። ረቢ ሰደዮም። አለ ሐዳ እግል ሰረከ። አይዋ። ምን ሊብየ ሊትበደ ለትብላ ሽርብ ምን ህሌት እነ ዳግመ። ብዙሕ ቱ፣ ብዙሕ ቱ ክሜል። እለ ለናይ ብስግዲረ ልቤለካ ተላኪን እብ ልብንእሸ ሰበተ ክሜል። ኩሉ ርእሱ ምነ ልብየ ይትበዴ። ስብሓንላህ። ዐድነ ያኒ ምን ከረን እግል ልሸነኮ እንደ ቤለው ግዶር እቦቸ ኬን ፈርሄን ጌሶ። አቤ። እሊ ፈርሄን እብለካ ቱ ለህሌኮ ባክ ብስግዲራ ቱ ክሜል። እስማዕኒ፣ አመል ቃታል ብስግዲራ እንተ ዲብ ዐልከ በለቱ? ወላሂ አነ ላምዕል ሌሀ ፈርሄን ዐልኮ ክሜል። ስብሓንላህ። ፈርሄን። ላኪን ምን ልብየ ለኢትበደ ስክ ለሃድል ዮመ ተሽንርብዬ። ስብሓን። ሽንርብዬ። አላህ፣ አላህ። አላህ። አቡየ ወክልኦት ሑሁ ወዐቢ ቤትነ ላቱ ሑዬ፣ ያኒ ምስል ዐለው። አላህ። ምስል ዐለው። አቡየ አም መቃርብ ገብእ መጤነ። እምበለ ክርንቱ ክሜል፣ እምበለ ክርንቱ ኩሉ ርእሱ ክትፈርጎ ይቀድር። ስብሓንላህ። ለልባሱ ወለነፍሱ ኩሉ በስ ያኒ ደም ሌጠ ጋብእ ዐለ። ደም። አይ ወላሂ። ወተ ኤጻቱ ነፈር ራፍዕ ዐለ። አላህ። ለተ ኤጻቱ ራፍዑ ለዐለ ነፈር ስዒድ ሑዬ ከምሰልቱ ሐረ አመርኮ አነ። ላኢላህ። ከፎ፣ ከፎ፣ ከፎ። እስማዕኒ ምን ትብል ሌከ? ወሐሬ፣ ወሐሬ። አቡየ እግለ ራፍዑ ለዐለ ነፈር ከምሰል ከረዩ፣ ህቱመ መስኪን ሰኒ ያኒ ዙቡጥ ሰበት ዐለ፣ ደም ሰኒ ጋይስ ምኑ ዐለ ክሜል። አላህ። ወእባሁ መስኪን ያኒ ዲብ ቀፋል አተ። አላህ፣ ኖሱ ዲብ ቀፋል አተ። ዲብ በዐድ ለዐለት ቤክስታን ዲብ ዕያደት ቅይርት ሰበት ዐለት፣ ገሌ ሰዳይት ናይ ሐካይም እግል ልርከብ እንደ ትበሀለ አቡየ ዲቦም ጌሰ። አላህ። ዲቦም ጌሰ ክሜል። ስዒድ ሑዬ እብለከ ህሌኮ፣ ስዒድ ሑዬ፣ አላህ፣ ሰር ለገጹ ኩሉ ርእሱ ይዐለ ክሜል። አላህ፣ አላህ። ወለከብዱመ ብክእት ዐለት። አላህ። ለከብዱ ብክእት ዐለት ክሜል። አነ ያኒ ሓለት ስዒድ ሑዬ እግል እድለ እንደ እብበ እዴ ከምሰል ተማተምክዉ ክሜል ሑዬ። ለነፍሱ ኩለ በረድ ጋበት ዐለት። አላህ፣ አላህ። በረድ። አየ። ወኩሉ ለገሮቤ ጫይ ጫይ ገብአ። አላህ። አላህ። ስዒድ ሑዬ ዲብ ገበይ እተ ዔጻት ናይ ዋልዳዬ ዲብ እንቱ ከምሰል ትርሐመ። ሐረ አመርኮ በስ። ላ ሐውለ ወላ ቁወተ ኢላ ቢላህ አልዓዚም። ስምዐኒ፣ ወናይላ ሐው አበውከ የከፎቱ። ህቶምመ እተ መስግድ ምስል አዳም ልብ ሸባቢክ ውባብ ረሽረሾ፣ ያኒ ምስሎም ከምሰል ሞተው። አቡየ ሽውየ ከምሰል ሸበሀ ሐረ ዳገመዩነ። ሐረ ዳገመዩነ ክሜል። ላኢላሀ ኢለላህ መሐመድ ረሱሉላህ። ስብሓን፣ እላ ዐባይ ሽንርብ። ከፎ ትትረሰዐ። አቢ። ሽንርብ ዐባይ ተ፣ ስብሓን። ኩሉ ርእሱ። አበላ ዐባይ ሽንርብ፣ ዐቢ ክሜል። ዐባይ ሽንርብ። አነ ርኤከ ምን ወድ 6 ሰነት እብለከ ህሌኮ ክሜል። አስክ እለ ሃድል ዮም እተ ኩሉ ርእሱ ምን ነጋጨ ይትገይስ። ከፎ ትገይስ። ነጋጨ ይትገይስ ክሜል። እለ ሽንርብ ዐባይ ተ። አበላ። ማይ ገይስ ምንከ። አበላ። ላኢላሀ ኢለላህ መሐመድ ረሱሉላህ። አይዋ። ልሰጀለ ላኪን ምን ይደያ? ትላመ ገለ ዐለየ ኢንተርቪው መስለኒ። ሃሽም ወልየ። ኣይዋ። ሚ ቱ እንተ እሊ ካተቦትከ ኢተምም። እለ አያም እሊ ኢተአትሃጅካና ወወቅት ኢተሀይባና፣ በስ ከትብ ወተተስል ወቦርሳትካ ትረፍዕ ወትስዐል ሌከ። ደሐን ህሌከ ሕልብየ። ደሐን ህሌኮ ይመ፣ ደሐን ኢትሻቀሊኒ። በስ ለአያም እሊ መስነይቼ ዒድ ናይ መትወላደ ሰበት ሀለ እግላ፣ እግለ ምግብ ተሀባኡ ምህያብ እንደ በትሐየርኮ፣ ከባብ በስ ለሾቁል ህሌኮ እንዴኮ ምሽክለት አለብዬን። መስነይቼ ትቤ? ምን ትሻቀል ላኪን በስ አሹር ዋዲ ህሌከ። ይመ ክማ ቤለኪ ተ ምሽክለቼ። ወሐርቴን ለትፈትዮ ወለትፈትያ አሽሁር ኢኮን ሰኖታት ከማን ትሻቀል እግሉ። ሻም ጽናት ምሽ ትብሊና አልኪ ይመ። ዐብላ። ማሻአላ፣ ማሻአላ። እሊ ኬር ዐቢት ኢኮን ሕልብየ። ከእግል ሚ በይንከ ትሻቀል እቡ። ኢተስእለና ሕናመ እግል ንስዴካ ወህዳይከ እሻፍግ እግል ንውደ እግልከ ሕልብየ። ወላሂ መለ እንደ በዴት ምኘ ኢኮኒን። አነ ላኪን እቤ ተማም ክመ አተበትኩ ሐር ብራህ አስሎ በቤ። ሕልብየ፣ ከረቢ ሽቃል ፍቲ ውህዳይ ሊደዩ ግና። አነ ላታ ብድ ሐስብ ዐልኩ ሕልብየ። አዜ ህዬኒ፣ በስ ለህያብ ሉሉ ትብል ህሌከ ህዬ ፍሊት ናይ ይበሃል። ፍሊት? አይ። ይመ ተሐደድ ዲበ ምነ ወላል ሽውየ። ምነ ወኬን? ከድሀብ ናይ ይበ፣ ደሀብ ሳፍሕ ልብየ፣ ደሀብ ናይ ይበ። ያ፣ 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 ደሀብማ በስ ለውሐድ፣ ለውሐድ ምነ ወኬን። ምን ደሀብ ወኬን ሐኮ ሐዜ ላታ ጅርክብ አለ ሕልብዬ ደሐንቱ ላኪን ክም በጽሐናው ነህድግ ዲቡ ሕልብ። አብሽር፣ ክም በጽሐናው ነህድግ። አብሽር፣ ምሽክለት አለቡ ይማ፣ በስ ምሽክለት አለቡን። አብ ስተል፣ እለ ሃሽም ወድ መለሀይኩም እብ ደሐኑ ይሀላ። ዓይን ናስ ሀለ ዲቡ ቤለው። አዜ እንቱም ምስል አብ ሕሴን አካን መዳውያይ ጊሱቡ አፎ ኢትቡሉ? ስብሓን ቃድር ምን ገብአ? አስክ እት ቅሩብ ሸንጠቱ እንደ ረፍዐ ልገንድል እርኢ ዐልኮ። እቶም ጀሬት ዲቡ። እለ ሸንጠቱ ምን ዔጻቱ ኢትትከሬ ወስካብ አምዕል ወላለ አለቡ ትብ እሙ። አምበል ለወህሌ ወእንደ ትገልበበ እብ ተለፉን ልትሃጌ ቤለው። ወዶሉ ዶሉ ፈግር። አዜ እለ ኢነጎት ኢኮን? ወላሂ ርኤኪ እም ስተል፣ አናማ ለሓለቱ ኩሉ ይዐጅበተኒ። ቀይረት ዲቤ ሽውየ። ላኪን ዐደድ ለጋባለ አመስል ይዐልኮ። አማንኩም ቱ። ሃሽም ሰላም ልብል፣ ልትሃጀክ፣ መክር ወአዳም ሰዴ። ዮም ላኪን ኩሉ ረእሱ ንቅም ኢለብል። ወአዳም ዶል መጽኦ ባቡ ደብእ። ስብሓንላህ። ወዲብ ገበይ ዶል ርኤከ እዴሁ ረፍዕ ከሕልፍ ልብል ምንከ። አዜ እሊ ጅና ጋረ እሙ መዳውያይ ለሐዜ ሀላ። ወላሂ ግድም ደሐን ዐደድ ለሐቆ ባጽሕ ሀላ። አነ እግል አብ ሕሴን እንደ ረከብኩ በስ ኖሼ እትሃጌ። አብ ስተል፣ ለሃመ አተብል ለሀ በል ቤለው። ንሕና እግል አግመሎት ሕርየትና ምስለ አንስ ሕዳሌና ግሩሽ እንደ አትፋገርና አምዕል ሕርየት እግል ንትፋጋዕ ሐዜና። ከአዜ 250 እግል ተህቡና ሐዜኩም። ወላሂ እም ስተል አነ ሰላዲ ከለኪ። ላኪን ሚ ቲደያሃቱ? እግል ዓይለት ሹሀዳ ምስኩናም ሐርብ እግል ትሰያድ ሐዜ ሌክን ምን ገብእ፣ ሕና ምስልክን ኢንሻርክ። ሕናዲ ከምሰለ ኢኮኒ። ሐቲ ኑዕ በለሊት እንደ ለበስና ወመደፍ እንደ ሐረድና እግል ንትፋጋዕ። እም ስተል፣ አነ ሰላዲ ከለኪ። ላኪን ዒድ ሕርየት እብ ነብራ ወእብ ለበብስ ወእብ ዛጥ ወሐፈፍ ሕኔት እገምሉ፣ ደሚርከ ለረይሕ። ከም ከረ እስረት ሸሀዳ ወምስኩናም ሐርብ እግሎም ምን ሰዴ ወምስሎም ምን ትውዕል ለሐይስ። እለ ሰላዲ ንስእ በስ። አነ ሰላዲ ከለኪ ተ። ምነ ናይ ክዳር 250 ንስኢ። ላኪን ግለ አንስ ላ ከምሰሉ ብላክን ላ ከምሰሉ ትቢለን ህሌኪ በስ እለ ጎማቼ ግመየንተ። እስኢለን። ሰኒ። ነጃት ወለቼ፣ እትለ ሐጪር ወቅት እግል ህዳይ እንቲ ወመሳኒትኪ እግል ህዳይ ፋይሕ ወዕሙር እግሉ ዳለያ። ሐልቶ፣ ልተትሀዱናቱ ወለሚቱ? እንተ አብዕል ኬርክ ትተደይ ሕልብዬ፣ አዜ እግል ሃሽም እግሉ ግንህደዩ ቱ። ሃሽም ትበይ ሐልቶ? አይወ። ሃሽም ምን እግል ትህደው እግሉ ቱ? ህታ አዜ ግና አምራቱ። ላኪን በስ አሰናይ ሀሙ ሀም ህዳይ ወሕጻይ ገብአ። ከእንቲ ምን በዲር አምረት ዐልኪ ወላሚ? አነ አዜ አመርኩ። ላኪን በዲር አምር ወአዜ ፈርሑ ወህዳዩ ንትንየቼ በስ። ከስምዒኒ ሐልቶ። እበ ንየትኪ ወሐርያንኪ እሲት ወልኪ መን እግል ትግባእ ተሐዚ? ያ፣ ረቢ ለቤላያ ውህቱ። ውላድ አዜ እምበል ናይኩም ብዶል ናይ አዳም እንደ ሰምዑ። ከላስ በጋ ሐልቶ። አነ ረአሸ ወጃዕኒ ሰበት ህለ ከኒን እንደ ነስአኮ እግል እስከብ ቱ። ወረእስክ ልውጀዐክ ወልብክ ልውጀዐክ እንደ ኢኮን፣ ሀሹም ላታ ይሀላ እግልኪ። ረቢ ለርኤኒቱ ሀሹሚ ምስል መርዓቱ፣ እብ ሰማዲቱ ወእብ ሰይፉ ወምስል ማዘታቱ። አልሐምዱሊላህ፣ አልሐምዱሊላህ። ጁከት ሕጂ እለ አንስ ሕዳሌና ኩለን ግሩሸን ደፍዓየ አምበል ዳፍአት። አዜ በለሊትነ ንዛቤ ወአመት መዳላይነ ኒዴ ወመደፍ በርካይ ንሕረድ። ወእለ ዒድ ሕርየትነ እብ ፈረሕነ እብ ሰርጎነ ሰኒ እግል ንሓልፈ ብነ። ለአግሩሽ ብዝሐ ላታ፣ አናመ በዝሐ ትብል ዐልኩ። ላኪን እግል ዒድ ሕርየትነ ሰበት ቱ ምሽክለት አለቡ በስ። ዳፍአትማ ለግሩሽ በዝሐት ትብል ዐለት። አይወ። ወግዲብ ሕርየት እግል ምብላዕ ወሲቶ ወመሃይ ትብለና ዐለት። አዜ ታይ ሀሌት? ምን አዳምከ መትፈንታይ ላተ ሰኒ ኢኮን። ሕርየትና ለሐኮ ከም ጅርሰት ወሐኮ ከም ክርበት ረከብናሃ ኢኮን ትብኔት ሕጄ። ዲብ ጣውለት ለሀበዎም ታ ድወልመ ህዬ ለዐዩደ ሀለው ሕርየቶም በስ። አማንኪቱ። ሸዐብነ ተሓረደ፣ እብ ደባባት ትካየደ፣ እብ ሰለስል ተሓነቀ፣ እት አብያቱ ነደ ወስጅን ተዐዘበ ወተዐደመ። አብላ ምን አብያትና ከደን ፈገርነ። ዐመሲና ዲብ ሐንቲ እመን ወዕጨይ ዋልደያ። አብያትና ነዳ፣ ንዋይና እት አፍያቱ እብ ጣኢራት ወመዳፍዕ ቃተላ። አዜ ላኪን አልሐምድሊላህ፣ እለ ምን ርኤና። አልሐምድሊላህ። ሕርየት አማደት። አማንኪቱ ጆከት፣ ዐውል ሕርየት ክቡድ ቱ። አይወ። በዲር እት አምጽኦታ ወአዜ እት ዐቂባ። አሰናይና። ምስል ለስተና። አሰናይና፣ አሰናይና መንዴረትና ሬና፣ ወዓድና መለክና ሃዲ ብዴና፣ አሰናይና። ወድ ዕሜር፣ ማለ እዘ ያዕኒ መዳላይ እግል ዒድ ሕርየት ኮፋ ለትዳለው ህሌኩም ወትሰርገሎ ህሌኩም ማሚ እንሻላ። ሰኒ ህለ፣ ሰኒ ህሌከ። ሕና ከመ እግለ ትፋሀምና፣ ግሩሽ እንደ አትፋገርና፣ እግሎም እንሰዴ ወምስሎም እንውዕል፣ ዓይሎ ሸሃዳ እምስኩናም ሐርብ ሐደድነ በስ። ተማም። ተማም። ሐደድኩም። አይዋ። በስ ማሻአላ ወትባረከላ። አወል ለገበይ ለረአታት ወለገበይ ለሰሊመት በስ ህታተ። አይዋ። ብዝሐ ወሕደ ናይለ እሉ ተይብ ርዝቅ ምህም ኢኮን ክሜል። ለፍክረት እግል ኖሰ ክሜል። ለፍክረት እግል ኖሰ በስ ያኒ ካፍየት ወዋፍየት። ሰኒ ሌከ ሐዳር፣ ሰኒ ሌከ። ኬርማት ዐድ፣ አይዋ። ከረ ዳውድ ወጀማዐቱ፣ ለትፈናተ ናይ ሰዳይት ወራታት እንደ ነዘመው፣ ከድሞ ህለው። ከድሞ። ወላ ወራታት ኩሉ ግሩም ቱ። አይዋ። ሐቲ ምኑ ላኪን ምነ በርናምጃቶም ለዐጅበተኒ ህሌ። አይዋ። እለ ሚ ተመላከ። ናይ 40 ዓይሎ ሸሃዳ ምስኩናም ሐርብ ግርሆም እብ ኬወ እግል ርሕረሱ እሎም በርናምጅ ፍጉራም ኣለዉ። ያ ሰላም፣ ያ ሰላም፣ ከብዶም ትብረድ። ሰኒ ወደው፣ ሰኒ ወደው አስነው። አይዋ። ሸዐብና ሐዋን ኢኮን ወካይን ክሜ። አይዋ። ሐዋን ኢኮን ወካይን። አይዋ። በስ ያዕኒ ነዘሞ ተሐዜ። ነዘሞ ተሐዜ ክሜ። ሰኒ ሌከ። አይዋ። ሰኒ ሌከ። ሐዳር ስምዓኒ። ለሃመት ትብል ለሀበል ቤሉ። አቤ። እለ ሃሽም ከፋ አለ። አዳም ብዙሕ ጣርዕ ምኑ ሰምዐኩ። ወአናመ ርኤከ በስ ሽቅሉ። ወአናመ ሓሶት ዐጅበኒ ኢለ ከም በዲሩ ይሀላ ሽውየ ቀይር ቤለ ዲቢ። ወላሂ አነ ላቱ ክሜል። ከመ ናይ በዲሩ ወድዩ ለዐለ ሐረካት ወሀልወሳት መስል እቻለ። አነ ላኪን ርኤከሁ ምን ገብእ አነ ለወድዑ አዜ በስ ዐጅበኒ ሀለ ኩሉ ርእሱ አናመ። ለሐማ ሳሩ ሐዳር ማዲ። አቤ። እንተ ራቅቡ። መታያም አለ ይኮን። አቤላ፣ አይዋ። አቤላ። አነ ርኤከ እሙ ያዕኒ ዐይነ ናስ ሀለ ዲቡ ለሕጻን ርዩሕ ሀለ ትብለኒ ወአነ በስ ወለ ባል ሀይበ ይዐልኩ፣ ሳምዐ ይዐልኩ ክሜ። አነ ላኪን ርኤካሁ ምን ገብእ፣ በስ ዕላጅ ለሐዘ መስል ሀለ። በረግረግ ወዴ ወምን አዳም ልትሀረብ፣ ምን አዳም ረይም ገብአ። ወኖሱ ብላከ ህሌኩ፣ ለሰላሙ ለፋይሐት፣ ወለሰሓቁ ወለህጅኩ፣ ከልኤናቱ በስ አዜ። ከልኤናቱ ስብሓንአላ ቃትል። ወርኤከ ምን ገብእ፣ ከነ ጉስያም ይህሌነ ሕና አዜ፣ ለበማጣ ምን ገብእ ክሜ። ሃይ፣ ልብላከ ወጠዋል እስክ ጅወ ልትፌት። እለ ጸብጠተነ ክሜ። በስ አመቱ ውዴ። አመቱ ውዴ፣ ወረቢ ከረኢት ከበደ። እታተ ወረቢ ኖሱ፣ ያዕኒ ረቢ ኖሱ ኼር ለቀድር። አይዋ፣ ኼር ለቀድር ሰኒ ክሜ። ደሎ ሰ ወይን ያ ፕሮፌሰር ሻማት፣ ዮም ሄኒ ከበር ምግል ተሀበናቱ ብሻማት ወአውሃማት ዐለይከ አለ። መርሐባ፣ መርሐባ ሕማቅ ሱግ። እንተ ሻማት አባያገ ትርከቡ። እብለ ህገጊትከ ወእብለ አፍካርከ እሊ እንተ ሻም ይትረከቡ። ላኪን ሐቆ ሻም ሀረስና ዮም ከበር ጀዲድ እቡ ማጽእ ከሌኩ። መርሐባ። ሃሽም እብ ሻም ናይ ሐተ ወለት ግርም ጽቡጥ ሀለ። ወእግል ህዳያ ልዳለ ሀለ። እንተ ተረፍከ። አወል ሃሽም ፈታ ወእብ ሻም ጸበጣ ወትዓድ ወዓላ ለልብል ዝዖታት አነ እተ ክብት ቃላቼ ይሀላን ኩል ኩል ወይአምን እቡኒ። አነ ሄል አማን ግለ ስለካ ሃሽም ሕሙም ሀላ ሀደ ሀላ ወሐጸረ ብል ሽፈዩ በል። ሃሽም ማሻላ ስምዓኒ ለሕሙም ህሌካ እንታቱ። ሃሽም ማሻላ ብዓፌቱ በልበል ሌጠ ልብል ሀለ እግል ህዳይ ልዳለ ሀለ ተአምር። ደሐን ደሐን እንተ እት ከረ ሻማት ወብዕድ አውሃማት በዐል ቅድረት ወኤምራይ ግትባእ ቀድር። ላኪን ዲብ ደለ ናይ አክባር ሼከ ሱግ ፕሮፌሰር ክምሰልቱ ኢትትረሳዕኒ ሐቢቢ። ዐዱ እግል ሃሽም ሄኒ እብ ሕማሙ እንደ ሻቀለው ሼክ ንንሶ መሐኪም ንንሶ እት ልብሎ እት ውርጠት ሌጠ ክሩያም ዐለው። እሉ ከበር እሊ አመ። ደሐን ደሐን እሊ ፋይል ናይ ሃሽም ናይ ሻም ሰበቱ እግል ዘምኑ በስ ኖሽ እግል እባሕሱቱ እሊ ሰምሰረት ኢኮን ሼከ ሱግ። ደሐን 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 ለአማን ምስል ምን ክምሰል ህሌት እት ወቅተ እግል ትትፈረግ ቱ። ላኪን እብለከ ሌኮ ቀለብከ ምን ገብእ ሸርጥ ጸቤሕ ወጀበነት ዲብካ ቱ። እዛ አነ ክእን ቃነጻልኮ ማሚ። ኖሱ ግለ ጸቤሕ ወጀበነት አቀብል ምስልከ ና፣ ና፣ ና። ቃነ ዘንሳ ቅሉብ የሌኮ። ደሐን እንታ ቅልብ አነ በስ ክመ ቃልባከ ሰበት እሙር ቱ። አወል ሰልፍ አታፍጥራነ ጀበነትና እስቴን። ውላድ፣ ቀደም ለመውዱዕ እንቱመ ያኒ አምራሞ ህሌኩም ወበይንኩም ትትሃገው በዐልኩም። አደ እለ ሃሽም ያኒ ሑክም ወመስኒኩም ወምን ኢለ ወለዐል ሄኒ ያኒ በዐል ጎማትኩም እንቱ ወሰብ ጎማቱ እንቱም እንቱም። እለ ምሽክለት ሚተ ያኒ ምሽክለቱ መጣብጦ ሀለ ገለ ኢደሌኩም ምን ቅሩብ ሰኒ ይሰልኩሞ። እዊ ሐዳር አነ በስ እግል ይሰአሉ። ክሉ ገበይ ሀይቢ አባ። ከማ ምን አዳም ሰምዐ ሀሌኮ እብ ጀፈር ጀፈር ላኪን ወለት ፋተ ሀላ ሳምዕ ሀሌኮ። ወደዋሁ እትለ ወለት ሀላ እንቱም በስ እለ ወለት እለ ህደው እሉ። ጀለ ጀላልከ። እለ ላቱ ያዕኒ ምን በልኩማ እሙመ ትብለኒ ተዐለት። ሳምዐኒ ህሌከ። ወአርሀ ወነጃትመ ያዕኒ ለይ ወእብለይ እንደ ለጣቅዑ ለሐሸካሽኮ እቡ እሊታት ርእዮም ዐልኮ። እሊ እሉ ትብል ህሌከ ላኪን ምዶል ምሽክለት እንደ ገብአ። አልሄቶ ህቱ ያዕኒ እለ ሓሪ ህሌኮ ወእለ ህደውዬ ወቤሌና። አነ ያዕኒ ህቱ ለሕዘያ ወወለት ሰኔት ወወለት ሰብ ትግበእ እንዲኮን ፋንጉሕ ፈጅር ህድያሉ። አነ በስ እለ ሃሽም ምሽክለቱ እላተ ይብል ያ ጀማዐት። አይወ። እለ ሃሽም ሕሙም ሀለ። ወደዋሁ ሄኒ ዲብ ሼክ ሀለ በስ። እግል መስለኩም፣ ሃሽም እት አፍ አዳም ሰበት ልዕል፣ አይወ። ኦሮ ማሻላ ኢልብል ህቱ ትላከመቱ ከሃልፈ። ወልዕቀበና እንሻላ፣ ምግን ይበልሐና። አሚን እንሻላ። አደ ህታማት እንተ ውላድ፣ አይ። ህታማት እንተ፣ እንቱም መስኒኩም ቱ ወበዓል ጎማትኩም ቱ ክመ እለ እቤለኩም፣ አ? ወምን ለዐል ኩሉ ህዬ ሐው እንቱም፣ ቅሮቦ፣ ቅሮቦ ሳምዑነ ህሌኩም፣ ሕነ ለለ እምበ ምን እምበ ግና ይሳምዐና እግልኩም፣ ላኪን ክመ ለስናት እንቱም ወሐው እንቱም ቅሮቦ ወምሽክለቱ ግትአሙረ ጀርቦ። ወላመ ወለት ልእለ ፋትህ ህሌኮ ልብል ሀላ፣ ኮፎታ ወምንታ አሙራና፣ አሙራና ሰደይት ወዜ። ወለት ፋተ ሀላ ፋግረት ምንነ ህሌተ ወለት ግምት ዐልጁተ። እለ ሕጻን ሕሙም ሀለ በስ እምብል ህሌነ። እዛቱ እግል ንባሕ ሕሳማ ይእንጀርብ። አነ ወሊ ይጀርብ ኩሉ። ለሼክ ረሱል። እብ ሐዳር። አይወ። ደሐን፣ ደሐን፣ እሊ መውዱዕ ናይ ሃሽም። አነ ኖሼ በሐስ እግል ዲቡት። አይዋ። እግል ፈትሹት በስ። በስ ኸላስ፣ ኸላስ። ረቢ ልስዴነ ወልስዴኩም። ሕነ በዲር ርኤከ፣ አዳም ያዕኒ ለምሽክለቱ፣ በስ መስኒሁ ወገልገላዩ ቱ ለልአምረ። አ? አዞ እንቱማ ያዕኒ ክመ ለእምብል ህሌና። ክምሰሉ ደው ያዕኒ ሽውየ እሊ ደው። ሀያ ዘገድም ለዐሲርኩም ስተው። ስተው ከመ ስተው። መርሐባ። ቤት እሊ ብደሩ ብል ትጥቦቱ። አነ ላቱ እሊ የሌኮ ትብል ለገድም። ላ። ሀብ በለ ገደስታ። በልም ሕሴን። እሊ ሕጣን ለምሽክለቱ ክመ እለ ዳገመ እክት ገብእ ትብሊ፣ ያኒ ክምሰልሃታ። አና ለቤሌና እብ ሕሴን። ላኪን እሊ ሕጻን ዕንታት አዳም ብዲብ ዐይና ናስ ተበስ ረቢ ለገርም እቸ በሉ። ስብሓን አላህ ቃድር ያ ረቢ ኖስ ከሌከ ከድሕነ ምን ባስር እም ሕሴን መሐይስ እንደ ንግሜ መሐይስ ትብሊ። ሼክ ንጊስ ቡን አዳዊ አብ ሕሴን ምን ወዲ? ሼክ እም ሕሴን ከረ ሃሽም አደ ዮመተ ስክ ሼክ ልከርከሮ ከመህለኪ። ሰማዕና ለሕጻን አዜ። እንጀብሩ ወነትሓልዩ አብ ሕሴን። ሓስድ ለብዲቡ አዳም ቤለውከ አብ ሕሴን። ኩሉ ረአሱ ህጊ አዳም ይሰምዕ ወደወ ይነስእ። አዜ ኢደግድም ናትሓሌ። ዋላ ረቢ ኼር ለቀድር በልም ሕሴን። ተለፎንየ ለተስል ሀለ ኢኮን። ከቤቱ እንዴ? ትምኔት ተ ትምኔት። ከቤት። ሀሎ። አልሐምዱሊላህ ሰኒ ውዕለት። እመጸኪ ሕልብየ መጸኪ አደ እመጽእ ላኪን አግሩሽ ወስኪ በሲቲ በላኒ። ከላስ መርሐባ። ሰላም ዐለይኩም። ዐለይኩም ሰላም። ይማ። እንቱም ዒድ ሕርየት ወብዕድ ወጠንያ ዐየድነ መሳመስኩም። ግሩሽ ኢተትባዱን። ግሩሽ ሐወለት ግልሚ ግላ መሳኪን ወግላ የለቦም እግል ተህዩባ። እሊ በዝሮት ኢኮን ሕልብየ። አዜ እሊታት ልጽናሕ እግልከ፣ በስ ልጽናሕ እግልከ። አነ ውሎ አቡከ ምሽክላትከ ሒላታና። ምትገብእ ሌከ እንደ እስእላና። ሃሽም፣ እምከ ሰኒ ህሌት ሰምዐነ ህሌከ። እንታይ ዐነ ሰላም ሰኔት ኢትብል ወኢትትሃጀክ ምስልነ ክም በዲርከ ወኢትሰሐቅ ወዲመ ርቡሽ እት እንተ ትትርኤ። ሚቱ ምራክበት ከሌትነ ሚተ ምሽክላትከ? አነ ያ ጀማዓ ሐበት ምሽክለት አለብዬኒ። ክምሰለ እግል እምዬ ለእቤላ ዒድ መትወላድ ናይ መስንየቼ ሀላ። ወእግሉ እዳሌ ህሌኮ እቡ መሽቁል ህሌኮ። ብዕድ ላኪን አልሐምድላህ ሕማም ሼክ አለብዬ ወናይ ሐኪም ኢትሻቀሎ በስ። አይዋ። እግል ፈታይትከ። ከዘ ለፈታይትከ ህታይ አኒ ምን ልቡላ ወወለት መንታ። ሕነ ግን ነአምራ። ግን ነአምራ ያዕኒ ብዋድሕ ተሃጀክ ምስልና አመርና ምን ገብእ ያዕኒ ነሐዝየከ። አብላ አማኑ ተአቡከ ሕልብየ መንተ ወወለት ምንተ በስ አስላና ተሐነየ ዲብ ወቅት ሻፍግ አዜ ነህድያ እግልከ ነህድያ ሕልብየ። ያ ጀማዓ በስ እለ ፈተይቼ ተማም ተአሙረ ወምስልኩም ህሌ። አዜ ደሐን ፈጅር አስለኩም ተ። አነ አዜ ማዕሌሽ ሻፍግ ህሌኮ ሸቁል ሀላ። አብ ሕሴን፣ አብ ሕሴን፣ አብ ሕሴን ረቢ ሀቤና። በስ እሊ ሕጻን እግል እለ ነጃት እግላ ለሐከማክም ሀላ። ሕስስናት ግልዳትና ከዓና ብሕሴን ምገእኩምቱ፣ በስ ረቢ ሀቤና። ምን ትብሊ እም ሕሴን? ከመይቱ መለይ እንቲ እለ፣ እብ ትብይሎ ህሌክ እለ ህግያል። ገለ ምነ ሽውየ እሻረቲት አው ምኑ ገለ ለረከብክዮ ሀለ? አምዕል ቀዳሚት ሃሽም ዒድ ሜላድ ናይ ፈታይቱ ወዲ ሀለ ምን ቤላ። እምኒገር በሰኒ ቀዋቀሰተኒ። ቀዋቀሰተኪ? አይወ። ምን ትብሊ እም ሕሴን? ከፈዋቃስ ወኒገር ማትሓዳ እም ሕሴን። ሐቆ ያዕኒ እሊታት ሀለ ለበርናምጆም እብ ዋድሕ ኢለስእሉና። ሚቱ ኔገር እግል ማትሓዳ ኒገር ወሊታት። ነኣይሽቶም ኢኮን አብ ሕሴን ምጋእካቱ ከጅለው ምኒና ገብእ። አደ ፈጅር፣ አይወ፣ ከጅለው ምኒና። አዘ ፈጅር ከምሰል መጻውና ዲብ እንቱኒ ሰኒ ንስአሎም ውህዳይ ሻፍግ ውደዎም ብሎም። ህዳይ ሻፍግ፣ አይወ። ሐንቲ እም ሕሴን። ህዳይ ለሻፍግ ወእኩይ ሊጣት አዴዲ። ተባጥ ሀበሌ ለም ሕሴን። ላኪን በስ እሊ ልቱብ ለዐልኪ፣ እሊታትመ በስ ግል ህሌቱ። በቀ ቀዋቃስ ወእሊታትመ ዐላ። ዐላ። ሬቅ እም ሕሴን እንቲ። ወላሂ ኩሉመ ረቢ ኖስከ ግሩም እንሻላ ያ ረብ። አነ ይኸው እሊ መትመላሃት ናይ ሃሽም ዋልነ ሰበት ዶልዶል ፈሮ። አዴመ ዮም እሊ በርናምጁ በስ ረቢ ኖስ ድዮ ገድማና ዘው ካልእ ይብል። ኢትሻቀል ሐዳር፣ ኢትሻቀል ታሻቀል አለቡ። እሊ ሃሽም ዋልነ ርኤካ፣ በስ ከመ ከዋጃቱ። ፈታይቱ ነጃት ከምሰልተ እግል እስለና ጃምዐን ሀለ በስ። ላኪን እሊ ዕያል እሊ ዘመን ወቅት ኢለዐቅቦ ተአከረ ምኒና። ይውቀት አነ ላቱ ቀደም ሳዐት ምን ሱቅ እትመጽእ ክልኢቶም ምስል ርኢቶም ዐልኩ። ሰላም ዐለይኩም። መርሐባ ዐለይኩም ሰላም። መጸ፣ መጸ፣ ማሻአላ። መጸ። መጸ፣ ማሻአላ። መርሐባ ይበ፣ መርሐባ። መርሐባ አቡ። ደሰ፣ ደሰ፣ ደሰ። መርሐባ ይበ፣ መርሐባ፣ መርሐባ። መርሐባ ይበ። ሃሽም፣ ቤቱ መለይ ተአከርከ ምኒና፣ ቤት ተአከርከ ምኒና መተአከር ላቱ። ቀልቢ ወነጃት ትታያለች። አቤት። ከጀተነ ገብህ ታመ በስ ሽወየ። አሃ፣ አሃ። ገብህ በስ፣ አቤት። አነ እያኩም ትፋም ጀይ። እንቱም ምስል ዮም ምስል ፈታይቼ ብዑዳም ዐልኩም ወለ ምስል ነጃት? ነጃት ኢኮን ፈታይትከ ሕልብዬ። ኢፋለቼ። አነ ፈታይቼ ብዕደት ተ ወዒድ ሜላዳ ወህያባት ለቡ ስግደ ሹቁል ህሌኮ ከማን። ኢላሃ ኢላላህ መሐመድ ረሱል። እስማዕኒ። እንተ ሽቁል አለፍካን ወለ? ፋዲ እንተ ፋዲ። አዳም እብ ዒድ ሕርየት ሽቁል አለ ወእንተ እብ ህያብ ዒድ ፈታይቼ ሽቁል ህሌኮ ትብለና? ጋብ እንተ። ሃሽም፣ አነ እንተ ለፈታይትከ ለህያብ ሚቱ ልግለ ተሐድዩ ህሌከ ወእንሻላ ተዐወትከ እቡ ህያብ ከፎቱ። ተዐወትከ እቡ። ሰኒ ተዐወትከ እቡ። ለፈታይቼ ህኒ ጃማዕ ግና አምረ ኤሪትርያት። ኤሪትርያ? ማሻአላህ። ወለህያብ ህኒ ምን አጅል ሕርየት ለተሐለፈ ተእሪክ በቅድረቼ እሉ እንደ ጀምዐኮ ወተ ክምሰልሁመ መታክል ወመሻክል ወክርበት ኩሉ ሸዐብነ ረአዩ እሉ እንደ ጀምዐኮ ክምሰል ክታብ ክትበት ለዐለት ወለክታብ ከተበ አልሐምድልላህ። አይዋ። ዮም 24 ሸህር 5 2026 እግል ልድሐር ቱ። ማሻአላህ፣ ማሻአላህ። እሊ ክታብ ላኪን ወላ አነ እክተቡ ወአጅምዑ ወአክቡ ምንዲ ኢኮን እንዴ ጥባዐቱ ዲብ ግሩሽ ለሳዕደው ብዝሓም ቶም። አይዋ። ወእተይ ናይ እሊ ክታብ ህኒ ምን አጅል እለ ሕርየት ቃልየት አርወሐቶም ፍዘ ለወደው ሸውሀዳ ዲብ ሰንዱቅ አማነቶም እግል ልእትዩ ቱ። ማሻአላህ። ማሻአላህ፣ ፋርስ። እስታህል፣ እስታህል፣ እስታህል ወሊ ሃሽም። እስታህል ይባ፣ እስታህል። ሕና ያዕኒ ዲባ ከደና ነሐሜ እኩይ እምብል ዐልነ። ጎማትከ ወምስጢርከ እንደ ኢነአምር ጣይ አቡከ። አደ ያ ጀማዐት አልኬር፣ ሐሊብመ ውላዱ ሔሰዩ ለትትበህል፣ ዮመተ አነ እሽፍርዬ ወእት ነፍሼ ወእት ውላጄ ራክበ ህሌኮ። እስታህል ወሊ ሃሽም፣ እስታህል። አይወ ያ። ወላሂ አማንካ፣ አማንካ ተሐዳር። እለ ህያብ ዐቢ ቱ። ህያብ ዐቢ ቱ ሃሽም ወዴ። ነሐርካ ይደበእ እንሻላ። ነሐርካ ይደበእ። ብራቮ። አብሽር፣ ብራቮ አብሽር። ወላሂ እሺ። አንካና አማኑ ሰቡካ። ሜት ሕጂ። ሕናመ እሊ መዛባይ በለሊት ወነበሪት ወሕንግፊፍ እንዳ አዘምነ ምኑ። ክምለ ሃሽም ወልየ ወአበዉ ዋድያም አልህለው። አግሩሽ እንደ አከይላልና። እግል ዓይለት ሸውሀዳ ወምስኩናም ሐርብ ወግድዓምና። በስ፣ በስ፣ በስ። አቤ፣ እንተ ትሓይስ። እለ እግል ክሊና ዐቢ ህያብ ትብል። ዐቢ እላ፣ ዐቢ እላ፣ ዐቢ እላ። ብራቮ ሃሽም፣ ብራቮ። ሐበን